ສະບາຍດີ FC ທຸກຄົນ ຍິນດີຕ້ອນຮັບເຂົ້າສູ່ຊ່ອງແມັດຕີ້ສະໃພ້ບ້ານສວນເດີຈ້າ. ສະບາຍດີເດີທຸກຄົນ ອັນນັ້ນເປັນພີ່ເດີ. ເມື່ອຍແມ່ນບໍ່? ເມື່ອຍ ເມື່ອຍ. ຄລິບນີ້ກະເປັນຄລິບຕໍ່ຈາກໄປສົ່ງຍາດໆຝັ່ງໄທເນາະ ແຕ່ວ່າເປັນຄລິບທີສອງ. ໂຕນີ້ເຮົາເປີດຄລິບໃໝ່ເນາະທຸກຄົນເນາະ ເຫັນນຸ່ງເສື້ອເກົ່າກະຢ່າວ່າກັນເດີ. ເຮົາກໍມາແວ່ບ້ານສວນເນາະ ເພາະວ່າບ່າວ ນາບ່າວ ໂອ້ຍ ຕ້ອງເອີ້ນ ບໍ່ແມ່ນດອກ ບໍ່ແລ້ວ ຄຸນ FC ບອກວ່າຕ້ອງເອີ້ນວ່າຄຸນປູ່ ເອີ້ນບ່າວໄຊຕ້ອງເອີ້ນວ່າຄຸນປູ່ເນາະທຸກຄົນເນາະ. ເຮົາຊິໄປເບິ່ງຂ້າງໃນເລີຍວ່າຊຸເພິ່ນພາກັນເຮັດກິນຫຍັງ ແຕ່ເພິ່ນແຊັດໂທຫາວ່າເພິ່ນຢາກເຮັດຊີ້ນດາດ ແຕ່ວ່າມັນຫຍຸ້ງຍາກຫັ້ນນະ ກໍເລີຍພາກັນເຮັດພັນປາເນາະ ແຕ່ເຮັດແລ້ວແລ້ວແຫຼະ. ແມ່ຕິ ໂອ້ ສະພາບແບບເມື່ອຍແຮງນະ ນັ່ງລົດເນາະທຸກຄົນເນາະ ສະຫວັນມາເຊໂນ ເຊໂນມາດົງເຫັນ ໂອ້ຍ ເມື່ອຍ ນັ່ງລົດແຮງ. ດຽວເຂົ້າໄປເບິ່ງທາງໃນເນາະ ຍາຍໆກໍກິນເຂົ້າຢູ່. ເອີຍ ນີ້ ພັນປາ ນີ້ ໃສສະຄຸນຍາຍ? ເອີ ເພິ່ນນັ່ງຜູ້ດຽວ ເພິ່ນຢູ່ລຸ່ມພຸ້ນ. ຈ້າ ຈ້າ ມາ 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 ຢາກຫອມ ມາຢາກຫອມຫຼານ. ໂອ້ຍ ເປັນຕາແຊບແທ້ນີ້. ໂອ້ຍ ສຸດຍອດ ສຸດຍອດ. ມີ ແຈ່ວແມງແຄງນະແຊບ ແຈ່ວແມງແຄງ ຕົ້ມປາ ຂ້ອຍກິນແຕ່ແຈ່ວແມງແຄງນະ ຕົ້ມປາ ແຈ່ວແຊບເວີ ແປ້ງນົວເຖິງແມ່ນບໍ່? ແຊບເວີ ແປ້ງນົວເຖິງ ກິນແລ້ວກໍເຈັບປະດົງບໍ່? ເອົາກ່ອນ ເອົາກ່ອນ ເມື່ອຍແຮງອີ່ຫຼີ. ແມ່ນ ປ້າ ນັ່ງລົດອາລັນຈົນໄປຫຼັບເຮືອນອາລິດ ຈັກເມື່ອຍບໍ່ເມື່ອຍ ເມື່ອຍ ຂ້ອຍຂໍພັກຜ່ອນກ່ອນວ່າ. ໂອ້ໂຫຍ ຊວນກໍບໍ່ພັກ. ນີ້ ອັນນີ້ກໍເປັນຄລິບໃໝ່. ໂອ້ຍ ເຖິງໄຫນແລ້ວຄະ? ໂທຫາກັນເດ້ນີ້. ເຖິງໄຫນແລ້ວ? ຈ້າເອ ຮອດໃສແລ້ວ? ອີກ 200 ໂລເຖິງບຸລີລັມ. ໂອ້ ອີກ 200 ໂລເຖິງບຸລີລັມ. ໜູມານີ້ປວດຕູດໝົດເລີຍຄ່ະ. ສຸດຍອດ ດຽວພຸ່ງນີ້ເຊົ້າແຫຼະ. ສຸດຍອດ ກັບໄປດູຄລິບເຈົ້າຂອງນະຄະ. ຄ່ະ ໃຕ້ຕາລ້ຽວ ໃຕ້ຕາລ້ຽວ. ໂອ້ຍ ຢ່າໂຫດ ຫົວຈົນເຈັບສວງເພິ່ນນະໄດ໋. ນີ້ ຄຸນຍາຍກິນເຂົ້າ ນີ້ ໂອ້ຍ ຕົວເອງເມົາໄດ໋ ແລ້ວກໍ ຄິດຮອດບໍ່? ຄິດຮອດບໍ່? ຍັນລຸກໆກັບປະຫະ ແລ້ວເດ້ ຄິດຮອດເຈົ້າ ລຸກທີໃດກໍຂຳໄດ້. ແມ່ນ ເພິ່ນນັ້ນ ຄຸນຍາຍວ່າ ໂອ້ ດຽວ ເອົາລົງໄວ້ ນີ້ ເອົາລົງໄວ້ເບິ່ງ ເອົາເບິ່ງເຈົ້າຂອງເດ້. ເອີ້ນ ບໍ່ເຫັນເຈົ້າຂອງ ບໍ່ອີ່ຫຼີ ບໍ່ໄດ້ເຫັນເຈົ້າຂອງເດ້. ຂ້າຍ່ຳຢູ່ ແຂງແຮງນະບັດນີ້ເນາະ. ລູກຫຼານເມືອປະກໍບໍ່ແມ່ນຊິເສົ້ານຳໃດ. ກໍຢູ່ນຳ ໂອເຄຈ້າ ອັນນ່າ ຈ້າ ເປັນວ່າການ ຢູ່ນຳອາມີ ແມ່ນ ຢູ່ນຳອາມີ ຢູ່ນຳຫຼານນ້ອຍ ເພິ່ນວ່າໃດ. ກິນເຂົ້າກັບຫຍັງອັນນີ້? ແກງປາ ປີ້ງປາ. ໂອ້ຍ ກ້ອງກໍບໍ່ຢາກອັນປານໃດ. ພັນເຂົ້າປຸ້ນ ພັນປາ. ຄິດຮອດ ເພິ່ນວ່າຄິດຮອດລູກໆທີ່ເມືອ. ດຽວກໍມາໃໝ່. ເຮີ້ຍ ມັນກໍຄືມີໝຸນອັນນີ້ ກ້ອງ ມັນຄືໝຸນຈັ່ງຊີ້ ກ້ອງ ກ້ອງ ຮູ້ສຶກວ່າກ້ອງມັນບໍ່ມາຫາຂ້ອຍຫັ້ນນະ. ຫຼັງຈາກແພັກເກດແລ້ວຊິໄປ ຫຼານໃຫຍ່ກໍໄປ. ແມ່ສາວເອົາອີຫຼ້າໃຫ້ກໍໄປ. ໂອ້ ເຈົ້າບໍ່ຊິເອົາ? ເຈົ້າຊິເອົາອາມີບໍ່? ແລະໃຫ້ຊຸມເຮົາໄປທ່ຽວກຸງເທບ? ແມ່ນ ປ້າ ຫຼານເຈົ້າເບິ່ງ ຜູ້ຊິເອົານີ້ ເອົາຕົວເອງກ່ອນຂະຫຍາຍ. ເອົາ ບັດໃຫຍ່ພຸ້ນແຫຼະ. ເອີ ຄື ຢ່າຊິຄຸບມັນທັນບໍ່? ກະແລ່ນຈິ້ວໆໂລດແຫຼະ. ຊິເປັນພີ່ລ້ຽງອາມີ. ຕົວນີ້ມັນຫາຍ. ເອົາ ຄືດັງປຸກ ຄືດັງປຸກ. ໂອ້ ມິສາ ກະດຽວຫົວຫຼານຟາດພື້ນ. ເອີ ມາເດີພີ່ນ້ອງເດີ ກິນແກງປາ ແກງປາພັນປາ. ເອີ ແທ້ໆເດ້ ເພິ່ນກັບນ້ອງເພິ່ນນະ. ເພິ່ນກໍມີແຫຼະ ແຕ່ກີ້ກໍເພິ່ນກໍມີຜົມ. ເອີນະ ຜົມກໍບໍ່ມີແໝ. ເພິ່ນຈັກມາຈາກໃສ. ໂອ້ ໂອ້ ຜູ້ບ່າວນີ້ ອາບນ້ຳໄດ້ມື້ນີ້. ນີ້ ອາບບໍ່ທຸກຄົນແຫຼະ. ໂອ້ຍ ເຂົາລົງ ອາລິດ ອາລິດກັບອາລິຕາ ຕອນຍັງສ່ຳເມສາ ຂ້ອຍຕັດ ຈັບກົກຫູເລີຍ. ເຮັດບລັອກ ເອີ ຊິຈື່ຢູ່ເນາະ ເຮັດຕະເມາະຢູ່. ໂອ້ຍ ກໍຍັງອົບອຸ່ນຄືເກົ່າເນາະ ແຕ່ແຄ່ວ່າປະລິມານຂອງຄົນໜ້ອຍລົງ. ນີ້ບ່ອນຢູ່ບ່ອນນອນກໍຍັງບໍ່ທັນໄດ້ມ້ຽນເນາະ. ມັນເບິ່ງໜາ. ຫືມ? ອາມິ ອາມິເດີນທາງສຸດ ໝົດວັນເລີຍນະວັນເນີ້ຍ. ເມື່ອຍ. ຈຶ້ຍ ຈະ ອຸ້ຍ ດູໜ້າເຍອະເດີ. ນີ້ ໂອ້ ບ່າວໄປໃສສະ ຜູ້ເຮັດກິນຫັ້ນນະ? ທາງຫຼັງຍັງເຮັດກິນຢູ່ລູກ. ໂອ້ ສະບໍ່ໄດ້ແລ້ວງ່າຍ ຄືຈະເຮັດຫຼາຍແທ້. ເຮັດຈົນເປັນງົວເຖິງ. ແຊບ ແຊບ ອັນຫຍັງກໍເພິ່ນເວົ້າ ແຊບເວີ ເປັນງົວເຖິງ. ຈະເອ ທຳອະໄລອີກຄະ? ເຮັດໝູຫວານ. ເຮີ ເຮັດຫຍັງເກາະ? ໝູຫວານ ໝູຫວານ. ໂອ້ຍ ໂອ້ ຫຼາຍເມນູຂະໜາດເນາະ. ໂອ້ຍ ປິດກ່ອນ. ຖ່າຍຄລິບບໍ່? ຈ້າ. ໂອ້ຍ ໂອ້ຍ ມາດູເຊຟກະທະໄໝ້ເຮົານະຄະ. ກ່ອນ ຈ່າຍຫຼືຍັງ ໂອນຫຼືຍັງ ຂໍດູສະລິບໜ່ອຍ. ສະລິບ ອໍ ສະລິບຂາດ ໄມ່ໃຫ້ດູຄ່ະ. ໂອ້ ໝູຫວານ ອັນນີ້ ອູ້ ເຊຟ ເມນູໝູຫວານໃຫ້ຫຼານໆ. ເຊຟແບບວ່າຂະລົນຈົນຂີ້ແຫ່ປຽກ. ໂອ້ຍ ຂົນຈັກກະແລ້ໂກນບ້າງນະຄະ. ຈັກກະແລ້ບ້າງ ອອກຄວັນໝົດເລີຍນະເນີ້ຍ. ໂອ້ ສອງປ໋ອງນີ້ຂອງໃຜເນາະ? ຂອງບ່າວເອງ. ໂອ້ໂຫ ເມົາແລ້ວ. ຮະ? ເມື່ອຍໄໝ? ເມື່ອຍມາກຄ່ະ ເຈັບຕູດຄ່ະ ນັ່ງລົດຫຼາຍ. ເຈັບຕູດກໍໂອເຄ ເຈັບຕັງກໍໂອເຄ ໄມ່ໄດ້ເສຍຕັງກໍໂອເຄຢູ່. ເສຍຄ່ະ. ເສຍນິດໜ້ອຍບໍ່? ນິດໜ້ອຍ. ໄປ ເພິ່ນເຮັດຫວານ. ໄປ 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 ບາຍບາຍ. ຍັງບໍ່ໄດ້ສະບາຍດີເດ້. ນີ້ຮາວ ນີ້ຮາວ ເຊຍເຊຍ ເຊຍເຊຍ ເຊຍເຊຍ. ຄິງซ่ານະ. ນີ້ໄງ ຄືສີສັນຂອງຄອບຄົວບ້ານສວນ ຄິງซ่ານະ. ກໍຍັງມ່ວນຄືເກົ່າ ແຕ່ວ່າກໍງຽບໆເຫງົາໆເນາະ ກໍຄິດຮອດເນາະ ເພາະວ່າແບບເວລາມັນສັ້ນໆ ແບບເວລາທີ່ຢູ່ນຳກັນແບບມີຄວາມສຸກ ມັນສັ້ນແຮງ ເພາະວ່າຍາດໆທີ່ມາກໍມີແຕ່ຄົນແບບມີທຸລະນະ ທຸລະໃຜທຸລະມັນ ກໍເລີຍແບບຕ້ອງຟ້າວກັບເນາະ. ລາງານມາປະມານມື້ໜຶ່ງສອງມື້ ໃຊ້ເວລາດົນເນາະ ເດີນທາງກໍເບິດມື້ເລີຍ. ເຮົາກໍຊິຂໍອະນຸຍາດພັກຄລິບກ່ອນເດີທຸກຄົນ ເຮົາຊິຂໍກິນເຂົ້າກ່ອນ ຫິວ. ກິນເຂົ້າແລ້ວແລ້ວ. ແນມນົມເຖົ້າໃຫ້ຫຼານເດີ ເຊີນ ນົມໃຫຍ່ໆໃຫ້ຫຼານເດີ. ໂອ້ຍ ສັນຢຽບອະໄລເກາະ. ປ້າ ມັນຂະຍຶກຂະຍຶງຄືຫຍັງນີ້? ປ້າ ອາຫານຍັງໄມ່ຢານະເນີ້ຍ ຍັງໄມ່ອີ່ມ. ສັນຊອບອັນນີ້ ສັນຊອບແຈ່ວ ແຈ່ວແມງໄຂ່ ຈ້າ. ແຊບໆ. ເບິ່ງເດີ ມື້ນີ້ຊິພາກັນເລົ່າໃຫ້ຟັງ ເລົ່າເລື່ອງຂີ່ລົດອະລັດ. ເບິ່ງນະ ຊິເພິ່ນງົງນະ. ເບິ່ງ ເອົາ ມຶງຂີ່ລົດແບບນີ້ນະ. ຂ້ອຍຊິເລົ່າ ເຈົ້າເລົ່ານຳຂ້ອຍແດ່. ເບິ່ງມັນຄືໂຟກັສ. ດຽວແປັບໜຶ່ງ ເລົ່າໃຫ້ FC ຟັງນຳເດ້. ເຮົາກໍໄດ້ ມີຫົວ ສົມມຸດວ່າຫົວຈົນເຈັບທ້ອງ. ໂອ້ຍ ຫົວຈົນເຈັບຊວງເພິ່ນວ່າໃດ. ຂີ່ມາແລ້ວຮອດເຊໂນ. ອາລິຕານະຢາກກິນກ້ວຍທອດ. ຢາກກິນກ້ວຍທອດແລ້ວ ພາ ໃຫ້ແມ່ສາວເຈົ້າມາກໍໄດ້. ໂອເຄ ເອົາ ໃຫ້ເຫັນເບິດເລີຍ ເຫັນເບິດທຸກຄົນເລີຍ. ຢາກກິນກ້ວຍທອດແລ້ວ ອາລານລະພາກ້ຽວໄປຕະຫຼາດແລງ ເຂົາບໍ່ທັນໄດ້ເປີດ. ອາລານກໍຢາກຫາຍແລ້ວ ເກຍລົດບໍ່ປ່ຽນ ມັນ ກູກໍຍ້ອນກ້ວຍທອດມຶງແຫຼະ ເກຍລົດກູຈະປ່ຽນກັບຄືນນີ້. ຊຸມກໍຍັງບໍ່ຮູ້ວ່າເກຍລົດອາລານມີບັນຫາ. ຂີ່ໄປຂີ່ມາ ຊຸມກໍບໍ່ຢາກຖາມ ສົງໄສເລີຍ. ຄືລົງແຕ່ແຄມທາງ ເພິ່ນເວົ້າຄືນມາ ອັນ ນ້ອງກູມັນຄືຫາແຕ່ຂຸມວະ. ອັນ ລົດຄັນອື່ນເຂົາລະແລ່ນໄປທາງດີໆ ລົດມັນຂີ່ແຕ່ໂຕນຂຸມ. ທີ່ວ່າທົ່ວໄປ ອັນ ດຽວເພິ່ນຍັງບໍ່ຮູ້ວ່າເກຍມີບັນຫາ ເກຍເພ ເກຍເສຍ ເກຍເປັນຫຍັງກໍ ເກຍມີບັນຫາ. ອັນ ຄືບໍ່ເວົ້າວ່າເກຍພັງ ເກຍເສຍ. ດຽວຊິເບິ່ງວ່າ ອາລານວ່າ ໄປຫາຂຸມກ່ອນເດີ. ຂີ່ໄປຂີ່ມາແງ່ງຫາຂຸມ ລົດຄັນອື່ນລະແລ່ນຕາມທາງທີ່ມັນສະບາຍໆ ລົດນ້ອງກູລະໄປຫາຂຸມ. ລົງໄປຂ້າງທາງ ຫາໂຕນຂຸມກ່ອນ ຫາຂຸມເຊີຍເດ້. ແລ້ວບັດໄປອັນ ຊິແວ່ເຂົ້າທ່າດ່ານບາດ ຄືເຂົ້າທ່າດ່ານ ອີຫຍັງກໍລົດເຂົາຕັດໜ້າເວາະ. ລົດເຂົາຕັດໜ້າ ອູ້ ໃຕ້ຕາລ້ຽວເລີຍໄດ໋. ອີຫຍັງໃຕ້ຕາລ້ຽວ ເປີດຕາລ້ຽວ. ອີຫຍັງເປີດຕາລ້ຽວ ເພິ່ນບໍ່ເຂົ້າໃຈພາສາເຮົາ. ອາລານ ກູເປີດຕາລ້ຽວເລີຍໄດ໋ນີ້. ເພິ່ນສຳນຽງເພິ່ນບັດອັນ ອີ່ຫຍັງກໍ ອີສານ ໃຕ້ ອີ່ຫຍັງ ຄົນໄທເອີ້ນວ່າໃດກໍ ເປີດໄຟລ້ຽວ. ອາລັນ ກູໃຕ້ຕາລ້ຽວ. ໃຕ້ຕາຄືອະໄລ? ອະໄລ ເປີດຕາລ້ຽວ. ເທື່ອໜ້າ ບໍ່ ເປີດໄຟລ້ຽວ ເພິ່ນເຂົ້າໃຈວ່າເປີດຕານີ້ນະ ເປີດຕາລ້ຽວນີ້ນະ ເປີດຕາລ້ຽວ. ໂອ້ຍ ເຈົ້າ ຕາລ້ຽວ. ເອີຍ ນິດໜ້ອຍຄິດວ່າເປີດຕາລ້ຽວນີ້ນະ ເປີດຕານີ້ນະ ບໍ່ຄິດວ່າເປີດຕາລົດ. ພາກັນຫົວຈົນເຈັບຊວງ. ນິດໜ້ອຍຖາມວ່າ ຫວຽດນາມກໍມີໄກກັນໄໝ? ກໍໄກເຕີບຢູ່ນະ. ເວົ້າແລ້ວກໍຫົວ ໄກເຕີບຢູ່ນະ. ໄກເຕີບບໍ່? ຫວຽດນາມໄກເຕີບໄໝຕິ? ໄກເຕີບຢູ່ນະ ເພິ່ນວ່າ. ມີແຕ່ພາກັນແບບອັນປ່ຽນຄຳສັບກັນຫັ້ນນະ ບໍ່ເຂົ້າໃຈພາສາກັນ. ແລກປ່ຽນກັນ. ແລກປ່ຽນກັນ. ຫ້ອງນ້ຳຢູ່ໄກ ຢູ່ຕົງໂນ້ນ. ໂອ້ຍ ແມ່ ດຽວຜົມຈະແລ່ນໄປ. ດຽວຜົມຈະແລ່ນໄປ. ອະໄລ ແລ່ນໄປວະ ແລ່ນໄປອະໄລ ແລ່ນກໍແລ່ນໄປ. ກິນ ເມື່ອຄືນນີ້ພາກັນລົມກັນຈົນບໍ່ໄດ້ກິນພໍພິລຶກດອກ ລົມກັນກັບເອື້ອຍນ້ອຍໆຫັ້ນນະ. ເອື້ອຍຫຍັງກໍ ເອື້ອຍຕົວຄຳຫາຍ. ອັນນັ້ນ ອັນເຕີຍ. ເອື້ອຍເຕີຍ. ອັນຊຸມເຮົາເວົ້າເປີດ ອັນນີ້ກໍບໍ່ເຂົ້າໃຈໄດ໋. ໃຜໄຂໄວ້ ຊຸມເຮົາເວົ້າໄຂນະ ຊຸມເພິ່ນຄິດວ່າໄຂມັນ ໄຂອີ່ຫຍັງນະ. ເຮີ້ຍ ໄຂເບຍນີ້ ໄຂຄືອະໄລວະ? ໄຂກໍຄືໄຂແບບເປີດຫັ້ນແຫຼະ. ອໍ ເປີດ. ສູຄືບໍ່ເວົ້າເປີດ ສູຄືເວົ້າໄຂວະ ໄຂມັນໄດ້ແນວນັ້ນ ຄັນໄຂວະ. ແຕ່ວ່າໄຂຊີ້ນ. ໄຂຊີ້ນແບບໄຂໝູໄຂໝານີ້ນະ ໄຂງົວອີ່ຫຍັງນີ້ນະ ເພິ່ນຄິດໄວ້ແບບນັ້ນ ໄຂມັນ. ເຮົາເພິ່ນວ່າ ໃຜໄຂເບຍໄວ້ນີ້ນະ ສ່ວນເຂົ້າໃຈໄປຄົນລະເລື່ອງ. ແຕ່ຢາກຫົວເດ້ ໃຄແຕ່ບໍ່ໄດ້ອັນຖ່າຍຄລິບໄວ້ເນາະ ມັນຕະຫຼົກກວ່າເດ້ຕອນເຮົາຖ່າຍສົດໆຫັ້ນນະ ດີກວ່າມາເລົ່າອັນນີ້ນະ. ແຕ່ມັນບໍ່ທັນ ມັນແບບເວລາແປັບໆ. ໂອ້ໂກຍ ນ້ອງກັບເອື້ອຍ ຢູ່ຫຼັງບ້ານເມຍນະ. ມີ ອູ້ ເມື່ອນ້ອງກັບເອື້ອຍຢູ່ຫຼັງບ້ານ. ເອົາແວ່ນຕາແທນເນາະ ແວ່ນຕາເພິ່ນເສຍ ວ່າຊິເອົາແວ່ນຕາແທນໃຫ້ເພິ່ນຊັ້ນດອກ. ແວ່ນຕາເສຍ. ມາເບິ່ງຫ້ອງເຮົາກ່ອນ ພຸ້ນເລີຍ ເຫຼົ້າຢາ ແລ້ວກໍມາພັກຜ່ອນກ່ອນ ພັກຜ່ອນດູຫ້ອງ. ຊຸມເພິ່ນພາກັນນອນນີ້ເນາະ ເພິ່ງ ແລະກະບ່າວສຸກອິນດີ້ ເມື່ອຄືນນີ້ເພິ່ນນອນນີ້. ໂອ້ໂຫ ຈັກໜ້ອຍເຮົາກໍເຂົ້າມານອນເຮືອນໃນເນາະທຸກຄົນເນາະ. ອ້າວ ໃຜທຳຫຼຽນ ຈັກບາດ? ໂອ້ 10 ບາດ ຫຼຽນ 10 ບາດຈ້ະ ຫຼຽນ 10 ບາດ ຫຼຽນ 10 ບາດ ໄດ້ເກັບຫຼຽນ 10 ບາດ ໄມ່ຮູ້ຂອງໃຜຫາຍ. ແຕ່ວ່າຢູ່ລາວນີ້ເຮົາ ເວົ້າລາວຊະເນາະ ແຕ່ວ່າຢູ່ລາວນີ້ໃຊ້ບໍ່ໄດ້ເນາະ ໃຊ້ໄດ້ແຕ່ພວກເປັນເງິນ 20 ບາດ ແບບນັ້ນໄດ້ຢູ່ ແຕ່ເງິນຫຼຽນນີ້ບໍ່ຄ່ອຍແຫຼະ. ແຕ່ກີ້ ເມື່ອກ່ອນ ເຂົາເອົາໄປຊື້ໄອຕິມ ອັນເນີ້ຍໄດ້ຄ່ະ ໄປຊື້ໄອຕິມໄດ້ ໄດ້ເກັບເງິນຫຼຽນ 10 ບາດເດ້ ບໍ່ໄດ້ຢູ່ໃນຫ້ອງ ຈັກຮຽນຂອງໃຜນະ 10 ບາດ ຄືບໍ່ເປັນໃບ 1000 ບາດເນາະ. 10 ບາດ 10 ບາດ ເຮົາກໍຊິ ເມັນຕີຂະໜາດບໍ່ເປັນ. ຫື ຖ່າຍຄລິບກ່ອນ. ເຮົາກໍຊິຂໍຈົບຄລິບເນາະທຸກຄົນເນາະ. ມື້ນີ້ກໍເມື່ອຍ ໄດ້ສອງຄລິບກໍຖືວ່າໂອເຄເລີຍ. ໂອ້ ສຸດຍອດ. ເອົາລູກແດ່ເນາະ ຖ່າຍຄລິບແດ່ ຄັກແລ້ວ. ແຕ່ຄັນຫຼັງຈາກນີ້ຄັນບໍ່ລົງຄລິບກະຢ່າວ່າກັນເດີ ມັນກໍບໍ່ຮູ້ວ່າຊິຖ່າຍຫຍັງຕໍ່ລະເນາະ. ໝູ່ກໍເມືອໄປເລີຍເດ້ ໝົດຄອນເທັນແລ້ວ ໝົດຄອນເທັນແລ້ວ. ກໍຊິມີຢູ່ ກໍມີແບບ ຈັກໜ້ອຍກໍວັນເກີດ ເຊຟກະທະເຫຼັກນີ້ ເທບ ເຊຟຍັງຢູ່ນີ້ ຊິອອກມາຫາເຊຟ ເທບ. ໂອ້ຍ ເຮົາຟ້າວ ເທບກະທະເຫຼັກ ໄປທວງ ບໍ່ໄດ້ໄປທວງກິນ ເທບກະທະເຫຼັກມາ. ເອົາ ຄືຊິຂໍອະນຸຍາດຈົບຄລິບເນາະທຸກຄົນເນາະ. ຝາກທຸກຄົນກົດໄລ ກົດແຊ ກົດຕິດຕາມໃຫ້ຕິແດ່ເດີ. ຄົນຕິດຕາມເພີ່ມຂຶ້ນຫຼາຍເຕີບເນາະທຸກຄົນເນາະ ຫຼາຍເຕີບ ເຕີບ ເຕີບ ຫຼາຍເຕີບ ຫຼາຍອີ່ຫຼີລະ. ຊິຂຶ້ນຮອດ 7000 ແລ້ວ ເພາະວ່າ ໂອ້ ມື້ອື່ນນີ້ໜ້າຈະຮອດ ຫຼືວ່າມື້ແລງນີ້ເນາະ. ມີຄົນໄດ້ອັນລະ ໄດ້ອັນນີ້ກໍອັນເປັນໂລ່ນະ ໂລ່ ອໍ ໄດ້ແລ້ວຫວາ. ທຸກຄົນເອີຍ ຝາກທຸກຄົນກົດໄລ ກົດແຊ ກົດຕິດຕາມໃຫ້ຕິແດ່ເດີ. ທີ່ສຳຄັນກໍຄືເບິ່ງໂຄສະນາເນາະ ເບິ່ງ ແຕ່ຕ້ອງເບິ່ງໃຫ້ຈົບໄດ໋ ຫ້າມຂ້າມເດີທຸກຄົນເດີ. ບາຍບາຍ ເຈີກັນຄລິບໜ້າເດີ. ມີຄລິບຫຍັງຕໍ່ລະເຮົາຊິມາຖ່າຍໃຫ້ເບິ່ງເນາະທຸກຄົນເນາະ. ບາຍບາຍ.